ନାଇଁ କରେ ମୁଇଁ କୁଟୁଣି କାମ, ନାଇଁ କରେ ମୁଇଁ କୁଟୁଣି କାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। ଆଗ ଭିକ୍ଷା ମାଗି ନେବି ପଛେ ଦିନ। ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। କାର୍ ଦ୍ୱାରକେ ଯିମି ବସି? ଆଗ ନାଇଁ କରେ ମୁଇଁ କୁଟୁଣି କାମ। ନାଇଁ କରେ ମୁଇଁ ଲପଟି କାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। ଭିକ୍ଷା ମାଗି ନେବି ପଛେ ଦିନ। ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ବଂଶୀଧାରୀ ହେ, ବଂଶୀଧାରୀ। କୃଷ୍ଣ ଲାଗି ଜୀବନ ବିହାରୀ। ଚାରେ ଜୀବନ। କୃଷ୍ଣ ଲାଗି ଜୀବନ ବିହାରୀ ହେ। ବଂଶୀଧାରୀ ହେ, ବଂଶୀଧାରୀ। ମାମୁଁ, ଜୀବନ ସୁଆର ତ କେନ୍ତା କାମ ନାଇଁ କରବୁ, ମାଗି ପଛେ ଖାଏବୁ। ତୁଇ ହେଥିର୍ ଲାଗି ତୁଇ ଘରେ ଶୋଇବୁ, ମୁଇଁ କରମି। ତୁଇ ହେନ୍ତି କାମ ଧନ୍ଦା କରୁଥିଲେ, ଇ ମାଇକିନାଟେ ଏଗରେ, ଇ ତାର୍ ଦୁଆର, ତାର୍ ଦୁଆର ଯାତା ଗାଁ ଗନ ନାତି କ ମତେ କହେଲା, ଇ ମାଇଝି ଏନ୍ତା ବୋଲେ, ଇ ବାଘଧରା ଆଡ଼କି ଗଣି ବୁହିଛେ ମତେ କାମ କରେ। ତତେ ଗଲା ଦେଶୀ କୁକୁରା ଦେଖ ଆମେ ଦେ। ଚାଲ୍ ଯିମା ଚାଲ୍, ପିଲାକେ କହେବୁ, ସବୁ କଥା କହେବୁ। ଆଗ ଦୂତୀ ପରା ବେଶ କୃଷ୍ଣ ପାଶରେ। ଆଗ ଦୂତୀ ପରା ବେଶ କୃଷ୍ଣ ପାଶରେ। ଆଗ ଦୂତୀ ପରା ବେଶ କୃଷ୍ଣ ପାଶରେ। ଆଗ ପୁଛନ୍ତି କନାଇ କି ବଇଲେ ରାଇ, ଆଗ ପୁଛନ୍ତି କନାଇ କି ବଇଲେ ରାଇ, ଦୂତୀ ସହି କହ ଗୋ ମତେ ବୁଝେଇ। ବାବୁ, ଆମର ମାଇକ୍ ଆନି ଦେଇଛନ୍, ଚାଲ, ଆଗ ମୋର ମାଇକ୍ ଦିଅ। ଆଦେ ତୁମର ମାଇକ୍ ଧର। ମୋର ମାଇ ରସିଆ। ଜାଗା। ମୋର ମାଇକ୍ ଦିଅ। ବାବୁ, କାଁ ହେଲା ଯେ ଏତେ ଟେନସନ୍ ହେଇଯାଉଛନ୍? ଏ ଦୂତୀ, ଗଲ କି ନାଇଁ ଗଲ? ଯଦି ଗଲ, କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ, ଇଟା ପହେଲା ପଚରାସନ୍। ନି ସତା ସେ ଉଠେଇଥିଲା, ଆମେ ତମର ମାଇକ୍ ଦିଅ। କାଲ ମାଇଟା ଚନା ଗୁଡ଼ା ଦେଇଛନ୍। ମା ଗୋ, ତୁଇ ଚାବି ପାରବୁ? ତୁମର ମାଇ? ହଏ ଗୋ। ନାଇଁ ବଏଲେ। କାଁ ବଏଲେ? ତମକୁ ବାଉନିଲେ। ମତେ? କାଁ ବଏଲି ବଲ? କାଁ ବଏଲି? ହେ ପିଲାର କଥା କହୁଛୁ, ରଚେଟ ଅଛେ, ବୁନ୍ଦେଟ ଅଛେ, ଟିଠେଇ ଗୁଡ଼ିଆ, ଅନକା ଗୁଡ଼ିଆ, ତାର ନାକ ଖାଲି 13 ପତର ନଙ୍ଗଲ ହେବା ବଏଲେ, ତୋର ନାକ ପରା 13 ପତର ନଙ୍ଗଲ ହେବା ନା ରେ ଆଉ। ମୁଇଁ ବହୁତ ହେଲେ କମଟା କାଁ? ତମେ କାଁ ବଏଲ? ହେ 13 ପତର ନଙ୍ଗଲ ତ ଡୁଲିରେ ଫାନ୍, ହେଲେ ଚାଲ ବଏନି ଯେ କାଁ ବଏଲେ ଜାନିଛ? ରହ ତ ଆଗ, ଆର୍ କିଏ କିଏ ଅଛନ୍ ଯେ କହିଦେବ। ଅଧା ନାଇଁ ଧରିକିରି ଆଇଥିବେ, ମୁଇଁ ଜାନି। ଆଗ, ତୁମର ମାଇ କାଁ ବଏଲେ ଜାନିଛ? କାଁ ବଏଲେ ଗୋ? ଆଗ କପାସ ବଇଲା ବାଲୁ ତ ଶୀଷ। ଏଡ଼କି ଟିକେ ବଏଲା। ମୁଇଁ ବଏନି ଗୋ ଖାଇଲା ନ ବଏନି। ଆଇଁ, ଆଇଁ, ଆଇଁ। କାଁ ବଲବି ସେ? ଓଏ ବଡ଼ଖା ଯେନ୍ତା ଗୋଖା ସେନ୍ତା ନା ଗୋ। ଆଗ କପାସ ବଇଲା ବାଲୁ ତ ଶୀଷ। ଆର୍ କାହୁଁ ସେ ଜାନିବା ଶୃଙ୍ଗାର ରସ। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ତମେ କାଁ ବଏଲ? ଆର୍ ମୁଁ ବଇଲି ବସୁଦେବ ତନୟା ଶୁଣି ହୋଇଲା ମନ। ଆଜି ତୁମର ବୁଦ୍ଧି ବାଟ କରଣ ଚାଟ। ଆଇଁ, ଆଇଁ, ଆଇଁ। ଯେତେବେଲେ ଦେଖଲେ ଖାଲି ହେ, ହେ, ହେ ଯାଉଛେ। କାଁ ବଏନି ଯେ? କାସେ ବଲବି? ସୁତା ବଲ। ଓ, ସୁସୁ, କାଁ ବଲବି? ସୁସୁ ବଲବି। ସୁତା ବଲ, ସୁତା ବଲ। ଓ, ସୁସ। ସୁତା ବଲ। ଓ, ସୁତ। ଆଜି ତୁମର ବୁଦ୍ଧି ବାଟ କରଣ ସୁତ। ଆଜି ତୁମର ବୁଦ୍ଧି ବାଟ କରଣ ସୁତ। ଇ ସୁନା ପିଲା। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ଉଆ, ଉଆ। ତତେ ବା ବୋଲେ ଉଆ କରୁଛି, କେବେ ବିହା ହେଲୁ ନ ବା? ସତେ ମୋର୍ ମାର୍ ଘଏତା ମିତା ନା ଗାଲେ କରଛି। ମତେ ଦେ, ମତେ ବା ବୋଲଛେ କାଁ? ନି ହସି ଦେବୁ ରେ ନନି ହେନ୍ତା। ହସି ଦଉଛୁ ସେ, ଆମେ ବି ତ ତମର ବେଲକେ ହସମୁ। ଆମର ଦୁଃଖ ପଡ଼ିଛେ ନା ଗୋ। ଆଗୋ ବା। ଉଆ, ଉଆ। ହେନ୍ତା ବଏଲେ ଆର୍ କାଣା ଗୁଟେ ବିଚାର କଲେ ଯେ, ଯଦି ବିହା କହି ପଠେଇଛନ୍, ହେ ପିଲାକେ କହିଦେବ, ଆଇବେ ବୋଲେ, ତୁମେ ପରା ଯିବ ଗୋ। क्या बात? ଦେ, ଦାନ୍ତ ଦେଖେଇ ଦେ। ପହ ପହ ନୁ ଯିବୁ, ନାଲ ଲାଲି ଚାହା ପିଇବୁ। ଆଜି ତ ଗୁର ଚାହା ନାଇଁ ପାଇ ପାରବୁ। ନାଇଁ, ନାଇଁ, ଗୁର ଚାହା କିଏ ଦେବା ରେ ମା? ସବ୍ ତ ଭିଡ଼ ଦେଖି ଆଇଛନ୍, କିଏ ଧୁଇବା ଯେ ଦେବା? ଠିକ୍ ଅଛେ, ହେନ୍ତା ହେଲେ ଦେଖି ଚାହିଁକିରି ଯିବୁ, ମୁଇଁ ଯାଉଛେଁ। ଆଗୋ ଦୂତୀ ଚଲିଲେନି ନିଜ ସଦନ। ରାଧାପୁରେ ହୋ ଦେଖ ଭଗବାନ। ଧୀରେ ଧୀରେ ପ୍ରବେଶ କଲେ। କାଣା କହେଲେ ଅଛେ ଗୋ ଆମର ଗଜା ବସିଆ ବୁଢ଼ାର କଥା? ହଁ, ତେ ଡୁକ୍ କୁନା ଦେଖୁଛି ତାଙ୍କ, ଏତେ ଡର ରସିଆ। ହଟା, ହଟା। ଆ, ସୁନିଆ। ଏତେ ଡର ରସିଆ। ଯାର ମନ କେ ନେଲା ତ ଖୁସ୍ ଖୁସ୍, ଖୁସ୍ ଖୁସ୍ ଉଠିକିରି ଘର ମାନକୁ ଗଲେ ନ। ହଁ, ଦେଖ ତ, ଘରର ତାଲା ଦେଇଛେ ଆର୍ ଚାବି ଧରିକିରି ଡର ଦେଖି ଆଇଛେ। ଚାବି ଟିକେ ମାଗି ଆନତେ। ଚାବି? ହଏ। ହଏ, ବାବା ବଛେ। କାକା ନାଇଁ ବାଲୁ। କେନେ ରଖିଛି ବଲ୍? କେନେ ବଏଲା ଗା? ହେନ୍ତା ହେଲେ ଜଲଦି କହିଦେବୁ ଆଏବା ହଲ୍ ଢିଲବା। ଜଲଦି କହିଦେବୁ ଆଏବା ହଲ୍ ଢିଲବା। କାଣା? ବୁଢ଼ା ଲୋକକେ ହଲ୍ ଢିଲା କରୁଛ। ଜାଗା! ମୋର୍ ଘରଟାକେ ବୁଢ଼ା ନାଇଁ ବଲବୁ। ମୋର୍ ଘରଟା ବୁଢ଼ା ହେଲେ ବି ମୋର୍ ଘରଟାର ଗୁଣ ଅଛି। କାଁ ଗୁଣ? ହେ ନୁନ ନାଇଁ ଲଗାଲେ ବି ଖାଏସି ତୁନ। ହଏ, ହଏ। ମା ଗୋ, ଆର୍ କାଁ ଗୁଣ ବଲ୍? ମା ଗୋ, କାଁ ଗୁଣ ବଲସି? 10 ନୁ 9 ବଜା ତକ୍, ଇ 9 ନୁ 10 ବଜା ତକ୍ 10 ଏକର ଜମି ଥୁଇ ଦେସି। ତୋର୍ ବୁଆ ଥୁତନା ନେ। କାର୍ ମୁହାଁ। ଜୁତି ବାହି ଦେସି। 1 ଘଣ୍ଟାର 10 ଏକର। ପଚରେଇ ଦେଖ। ହଏ, ହଏ। ନଙ୍ଗର ଖୁବ ଯେ, ଆଜିକାଲି କି ଆର୍ କୁଠି ଧଇଲା ନ? ହେଟା ପାୱାର ଟେଲର ରେ କାର୍ ମୁହାଁ, ପାୱାର ଟେଲର।